ရှင်နေမှာတစ်မျိုးဖြစ်လိုက်တာဟဲ့ဘာလို့မှာသုံးပတ်လေးရွာဟုတ်ရင်တော့မှသုံးပတ်လေးရဆရာတော်ဖះဆိုရင်လေနတ်ဝင်ရဆရာတော်တပါးပါဆရာတော်ဖះကြီးကလေပေါ်လာတဲ့ဗီဒီမှာတိတ်တဲ့တည်းရထူတွေလူတာတွေအဲ့လိုကြီးရေးပိတ်ခဲ့တဲ့ညောင်ရကနေအရှိပဲထွက်လာလိုက်တာရှင်နေမှာတစ်မျိုးကြီးဖြစ်သွားပါလားမနက်ရောက်ခဏလေးတော့ကိုစိတ်ထဲမှာပီတိဖြစ်နေလို့ဖြစ်နေတာပေါ့မိုင်းကြီးစပါဦးအရင်ကဒီဘက်ကိုလာခဲ့တဲ့ခါကျတော့လေဟဲ့ဖမိတော့မှာဟဲ့ဒီနားလိုက်ပါလေတစ်ခါငါတို့ပြန်တော့မှဖုံးဖုံးပြားလိုက်ပုတ်ပြီးတယ်ဟုတ်ပြီမအုံးမြင့်လည်းပါတာပေါ့ပါတာပေါ့အဲ့ဒီအချိန်မှာညီမနဲ့စကားတွေခရီးရည်လွတ်တလို့တထွတ်ထွတ်နဲ့ပြောလာခဲ့တယ်ဟုတ်ကအပင်လေးအောင်ပါပေါ့မောလို့ဆိုပြီးတစ်ခေါက်နာတော့သူကလေလွားနဲ့ဆွေးတဲ့အကြောင်းကြီးအမြဲတမ်းအမှတ်ရရတဲ့အကြောင်းကြီးပြောနေတာဟုတ်ပြီဘုံနဲ့ခွဲရတာကိုမိုင်းအေးဟဲ့အခုလိုရသည်လေးအချိန်ပေါ့အခုကအေးမြတ်လာတဲ့ပြသူလားဟုတ်ပြီနင်းနေရလဲဝေးအေးရလဲအေးဒီအချိန်မှာပဲငါလာခဲ့တာဆိုတော့ရှင်ကလည်းတိုက်ဆိုင်လိုက်တာလုံမလေးရောဒီလေမရှိသမားအပင်နေတဲ့အရေးဒီနေနော်ဟုတ်ပါကွာစိတ်ကြီးမြင်ကြီးရိတ်ကြီးတော့တာစိတ်ကြီးမြင်ကြီးရိတ်ကြီးတော့တောင်းနေအောင်မခံပန်းမြပင်စင်မြင်နေရမယ့်ခက်လက်စိတ်မြန်မောမခါဘူးတို့ရကနာမရေးရင်ရင်ရင်ရခအာမနေတော့ကရှိရှိနေနော်နေနေရတဲ့ဝေလူကောင်းဝင်ရမိုးချရှိကုန်ခဲ့ခရီးလိုက်တကူပြပေါ်လိုက်တာဟဲ့ကြီးလို့စရာကောင်းလိုက်တာကြီးလို့တာပေါ့ဟုတ်တယ်သာသနာပိကကြီးရဲ့ဖုံးတော်ကြီးရဲ့ပေအေးဟလာဘာပဲပြပြဖုံးတော်ကြီးတပါးကိုမိရှုသက်စင်ဖောက်ပြပေးနိုင်တယ်ဆိုရင်မိပါဟာအင်မတန်ရှားပါပါတယ်ရှားလဲရှားတရားမှာတယောက်တော့ရှားတယ်နော်ရှားလို့မရရှားပါလားဟုတ်တယ်မအဲ့တော့ကသာသနာပိကကြီးတမောစီချမ်းသာပါစီလို့မြတ်တာကိုပို့ရမှာဟုတ်တယ်မအေးနဒာနီတောင်းကဘာစီအောင်ဖားဆိုနေလဲဝေါ်အကြောင်းကေအောင်ရှောင်းဘယ်လီစာနေနီပတိဝရလက်တွေဆောင်နေခရင်အီအီမခရင်အီငီငီပါဘက်ခင်ပါဝဲလို့နော်ဟုတ်ကဲ့အဲ့ဒါဘက်ခင်မောင်ခရီးပြီးသွားတဲ့နေရာမှာလူကတော့လည်းဖောက်ပြီးဆွေးပြီးလိုက်ရမှာမနေဩမကြည့်ရမှာလည်းအလှူလေးလေးရှိရလို့ကြားတယ်ရှိဒီတခါတော့အေးရစင်းလေးပဲကွာမအုံမြင့်လေးလေးချက်မကြီးကောင်းအောင်နာမနေပြီးအမတရားဝင်တဲ့ပြည့်စုပေးရမယ်မနာပါချက်မကြီးကောင်းအောင်ဒီကနေ့တည်းတိုင်မရပါလေဒီဘက်ကဆေးရုံပြန်ရတဲ့ဆေးရုံကုမှာပေါ့ဟုတ်တာပေါ့ဟုတ်တယ်မလားအနာတိဆေးရှိတာဆေးရှိပြီလားကုတာပေးရမှာပေါ့အဲ့တော့ကအေးစစ်စစ်လေးနေမယ်ဒိဗာပေါ့ခီးမှာလည်းသွားတဲ့နေမှာအန်ဒီအကင်းဆုံးနေလဲကျွေးမယ်ဟုတ်တယ်ဦးစင်းလေးကြောင်းပါလေဟုတ်လားဟုတ်တယ်အဲ့တော့ကမကေမောင်ခီးအပြီးသွားတဲ့ခါမှာဖောင်းပြီးဆွဲပြီးလိုက်လို့ရအောင်တို့သွားကြဆိုလားသွားကြမယ်မငုံတော့မငုံနေမှာငိုတော့စိတ်အဟိခေါ်ဆိုအကူလို့ကြားတဲ့မျက်ရည်လက်ခေါက်နဲ့အသာပုတ်မကူရတဲ့စကီပြေပြေပပသွားတာအောက်လို့တော့ကြာဆုံးတော့ကြာမယ်ဒီကနေ့အိုက်ကတော့ဝေါ်ဒီမကြာစီမကြာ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 နော်ဒါကစီးရီတဲ့သွားရအောင်ဟုတ်ဟုတ်သွားကြာဆုံးလားကွယ်ဟေးမြိုင်ရဲ့တနာအေးကြိုက်တဲ့လေးပါလားပါလားမြိုင်ရဲ့တနာအေးကြိုက်တဲ့လေးပါလားပါစုကားတဲ့လာမူရလာမူရတဲ့ပါစုကားတရားတော်ဘွားပေါလို့ရှောက်ပါတရားအအတော်ရှောက်ခွာဖာလျော့တင်းနေနာပြောနေတဲ့တောက်အောင်ကိုရရပေးပြောပြောကမဖို့မပါရဟေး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 ဟေဟုတ်ပါဘူး။ဒီမှာပါသွားတာအကောင်းဆုံးပေါ့။ဟုတ်ပါဘူး။အဲ့ကတော့ဘုန်းကြီးတာမကြဆဲကောင်းကောင်းလေးကြိုက်။ဒီတော့သွားကြမလား။ဟဲ့နေရင်တင်းတင်းအင်းကြိုက်တဲ့ကလေးပါလားပါလား။မြိုင်တလေးကြိုက်တဲ့လေးပါလား။မဆုကားတဲ့လှမွေရလှမွေရတဲ့ပါစတာ။တရားတော်ဝါပေါင်းလို့ရှောက်ခွာတရားအာအာတော်ဝါပေါင်းလို့ရှောက်ခွာဖတ်နေရတင်းနေတာပြောနေတဲ့တော်
င်းတော့ပြင်းနေတယ်ဖိုးရှိရဆရာကျွန်တော်နာမည်ဖိုးလက်ထိဟဲ့ဟုတ်ပါဟုတ်ပါမလေးဒီရည်ရည်နဲ့ပြည့်မှုလားမဟုတ်ပါဘူးအဲ့ဒါဖာလျော်တေးနဲ့သာမျောနေတော့ဟေမာလေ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 တို့မကြီးဦးနဲ့ရောက်လာပြီဟုတ်တယ်ဟိုမှာကြားလာဘာလို့မှာကြားလာတက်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 ဆိုင်နာကြားတယ်ဆက်ပန်ဆက်ပန်ဘာထဲမှာအလူရှိလာပြီဆက်ပွင့်ဟင်အလူဒီရနေအလူအလူဟဲ့အလူအလူလာရေအေးဘောဘာဒီရနေဆိုတာအလူချင်းလေအလူဆိုင်ပြနေမှာဟောအလူလေဒီရမရှိလို့မကြားပါဟောအလူမပြောအခုအကြည့်ပါဦးမမသာရင်းနေဟိဟိနဲ့ဖာပြပါလေးဘယ်တော့မှမဆုံးပါဗျာသူကလည်းမမသာရင်းများရှိသေးသလားသမလိုက်ဒီမမသာရင်းကိုကြားရတဲ့ရင်းနဲ့မမကောက်လိုက်တာမကောက်လိုက်တာဟာမယ်အလူမဆိုင်သေးတာဟင်အလူမဆိုင်သေးတာဆိုင်သေးနေတာဟုတ်တယ်ဘယ်ကြောင့်မကလည်းလူတွေသွားကြကြည်သာဟုတ်တယ်အတန်းလိုက်အစီလိုက်ပါလားအလူလာအလူနဲ့နေကြီးကြမှာအလူဝဆံများနေလို့လားဘာလည်းမသိဘူးဒီချင်းအလူဝဆံဒီကဆိုင်ဆိုင်နာမုံလာကြီးတဲ့ဒီလူအောက်နေသွားတာကိုစိတ်ထဲမှာမသိကလေးချင်းမြင်ကြရောက်အောင်သွားမှာကြောက်နေသွားမှာဆရာတော်ဖះမင်းကြတော့သိရပါဟုတ်ဒီနောက်ကမြန်လိုက်ခင်နော်လာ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 ရဲခနေဆိုမအောင်မြင်လေမနေညာကအိမ်မက်မတဲ့အဝတ်စားကြီးနဲ့အဝတ်စားအစ်ကြီးနဲ့တနခါရီအဖွေစားနဲ့ပန်းရီရတဲ့ဝင်လို့ပါလားငါရှိရရဲခနေဆိုသွားရမြင်လိုက်တဲ့အကြီးစားဟာမင်းမင်းမင်းရဲ့အကြီးစားမအကြီးစားမမင်းမင်းဘူးလို့မရဟုတ်တော့မတွေ့လိုက်တယ်ငါတို့ကိုလာကြူတာနဲ့တွေ့ကြည့်စမ်းပါဦးကြည့်စမ်းပါငါတို့ကမြေလူကသူ့ကိုရှင်းတော့လည်းပုံမြပုံမိသလားကြည့်စမ်းပါရှင်းဘူးမိုင်းသဘေနောက်မှလည်းမမြင်ဘူးဟဲ့သဘေနောက်မှလည်းကိုယ်မသိမရှိဘူးမရှိဘူးပါဒါဆိုရင်နေထိုင်တိုင်းဒါဆိုမဟုတ်ပါဘူးမအုံးမိအခုခုပြီးပြီတကူပြေသွားပြီရှင်အမရသေးပြသေးတော့လူများကဟိုကိုရင်ကိုရောက်နေပြန်လာပြသလားအဟကိုရင်ကိုရောက်နေလာပြပြီတဲ့မဟုတ်ပါဘူးမယေငါတို့ကမမောနဲ့လာတော့ချွေးရမြက်လုံးလုံးဝင်ပြီးတော့အမမြင်ပြီပြန်ရမြင်နာနေမှာပါဟောဒါတော့ကြည့်စာကြောက်ပြောက်ကမဟုတ်ဘူးကကြောက်ပေါက်လာလေမြင့်မြင့်နဲ့တစ်ပင်ပေါ်ကမကြည့်မို့ဟောနေတဲ့ညကိုနားထောင်စားအဲ့ကကြီးဘလို့အော်ရတယ်နားထောင်စားလို့နားထောင်စားပါပါလေပါပါငယ်လေဟဲ့တက်တယ်ဟိုးမယ်ပါတက်တယ်တက်တယ်ဟုတ်ပါမတက်တယ်တက်တယ်ဟုတ်ကဲ့ဆိုတာဧကထထိုးရွာထဲမှာလူတယောက်ယောက်သေးကြီးပြက်စီးတော့မယ်ဆိုရင်ညာရဲ့အချိန်မတော်မှလာလာပြီးတော့ထိုးတဲ့ညက်ဆိုးရဲ့အသားမဟုတ်လားအမလည်းမဟုတ်ဘူးထိုးရွာဒီညက်ဆိုးတဲ့နေထိုးနေတဲ့ဆိုရင်တော့ဒီတော့သိပြီရှင်းလာပါတယ်တယောစီကြီးကြီးလာတယ်ဆိုတဲ့မအောင်မြင်ဘူးမရှင်းလာဘူးတော့ပြောရတယ်ဟုတ်ပါမ
Yeah.
你也会干这种事儿？别吧，别无功无业了。 别的，俺俩不信。
Aleluya.
ที่บ้องจะสูญเสียเนาะไปยังต้องคาชิบาระในจังหวัดนี้มาวันนี้คาชิบาระนี้เฮ้ยเด็กๆจะสูญเสียเนาะเฮ้ยเด็กๆเนาะเฮ้ยเด็กๆพี่มีอะไรที่โอ้ในในนักกองกำลังจะมาพิมพ์มาเข้าใจบ่ตัวก็จะกำลังสร้างมาสวยสักการ์ดได้ตาตาดีเด็ดเบลอยี่อ่ะบ่มานักกองกำลังจะสร้างสักการ์ดได้เข้าใจบ่ตาตาได้เลย มาสะดอเรียดิดูบุลันเนี่ยปาลิกาตางนี่ตุนะตามามะไส้ตุนีเดคาบาติสสาดิบะเตียเนี่ยเล็กไก่คาบีเดคาบามะจายยุลุงอากุรุฮะล่ะป่วยพลุดิตะปาชวยะตุ้งกี้ชวยอูทังกาโพธิตาเปียวชวยเปียตาตุนะตามะโลอะจะดุดุอีเนี่ยสีนี่ชวยอูทังนะราเนี่ยวาโลอีลุสุซาวะโลบ่ฮัลโหลเฮ้ยมิกินี้โหเลยเวซาปะดาละปาตุสุเตยอะนักกองเนี่ยดิจาละบีบีตะเปียบีเนี่ย จะโดนลูกมาหลวดว่าตะมีเนี่ยมีกี่ยี่ด้วยยุ่ยๆเลยจี้จับมาเลยสุดเลยลูกข้อนี้อย่ามาจี้ว่าอาชีพจังหวัดเสียรพยาบัดตันตะอาสนะมาเย็บพ่อพ่อมาล้นลงมาไม่จี้จับมาผู้เด้อ๋อเฮียโลเพียอู้อาสาแล้วปิดทางอาลานุเฮียโลพ่อพ่อเมียกะล้นลงมาไม่จี้ได้จับผู้เด้อล่ะเฮียโลเพียอู้อาสาแล้วปิดทางอาลานุเฮียโลพ่อพ่อเมียกะล้นลงมาไม่จี้ได้จับผู้เด้อล่ะ
ောက်တယ်ကျိုးပြောင်းကြီးပါရပါဘောပါလေပါလေခိုးဘကကလူတွေတည်းတည်းပုံလေးခိုးပြောဆွဲနေရအောင်ဟုတ်တယ်အဲ့ဒီဒီဖြစ်တာအဲ့လိုတော့ဒီကတက်ကကြာအော်ဒီဘက်ကကြာတယ်ဒီလိုတော့ခိုးကဆွဲအော်ခိုးဘကကိုကျော်မောင်တော့ရတော့ခွင်ပြီးခိုးဆွဲရခင်လို့လားအာရှင်ဘကကတက်ကမာနေတယ်အဲ့ဒီပုံခိုးဆွဲဆွဲပါဘကဆွဲပါရနေလေဟုတ်တယ်ဟုတ်တယ်ကျော်ပဲချိန်ကတော့ပဲအေးရှေးအေးရှေးဟာเอ๊ะกูต้องมาท้าလုံးလေးမမတို့မောင်လေးရှုံးတော့မယ်ဟေးမမတကယ်မမတအားလာတာပဲအငယ်တော့ကမတွေ့လိုက်တာဒါနာရိုက်တာကြီးမလာတွေ့ရတယ်မမရဲ့ဟေးရတယ်မတိတ်မဆောင်နဲ့ဖိမနာတဲ့ရှုံးရင်တော့ရှုံးတာမဟုတ်ဘူး။ဘာဖြစ်လဲတော့ဒီနားမှာအနောက်ရှက်တွေရှိတယ်။ဟောထုတ်လိုက်ပြန်ပြီ။ဟာမေ။ဖေကအနောက်ရှက်ကြောင့်ရှုံးတဲ့ဆိုင်ရပြန်လာတော့။ဟုတ်တယ်အနောက်ရှက်ရှိတယ်။ဒီနားမှာဖဏဖေကူထိုင်တာတွေရှိနေတယ်။ဘာဖြစ်လဲတော့။ဟာဖဏဖေကူထိုင်တာလား။အေးပြန်ရွှေ့။ကဝေမတွေစုံမတွေကြီးလား။ငါ့ကိုရှုံးအောင်လုပ်ထားတာ။အေးစီးထား။သူများစီးသွားရင်လည်းဝယ်စရာမရှိသေးဘူး။အေးရမျိုးခေါ်တော့မယ်။အဲ့ရောဘေးရှုံးနေလို့ထင်တာလားဟုတ်တယ်အော်ဘယ်နာရံရံပေါ်ဦးမှာလဲဘီမောနေကြီးတဲ့တဲ့ဖူဖူရည်ပါဒီဘီကြီးကတော့စိတ်ပြည့်စရာကောင်းပါလားအော်ဒုက္ခဒုက္ခအနောက်ရရှိလို့လေဟေးကဲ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 အနောက်ရှိလေဖော်တော့ပါဖော်တော့ပါဖော်တော့ပါသူအခွက်ဒီအော်နိုင်သေးတယ်အားလည်းရှိငပိကောတဲ့ရောက်ပါနဲ့ဟောတန်လေးရဲ့တောင်တန်လေးရောတန်လေးရောပါပါရောမဆဲဘူးတော့အော်ဒီရောမလာဝင်ရနေတာလာကတော့ကိုကမန်နေဂျာဆိုတော့ဇက်စီယာငပိတွေကြီးရှေ့ကြီးခိုင်းတော့ဒါဝင်ရတာအမတ်ရတာအေးအားလည်းရှိကင်ဆောင်ထားတယ်တန်လေးနဲ့နေလိုက်မယ်ဟေးရန်သူအားပေါ်ရတယ်ဟေးဒီမှာရောရန်သူရန်သူပဲမာတော့ရန်သူပဲမာတော့ပဲမာတော့ရန်သူဒီနားမှာရန်သူရှိတာမသိပဲမာတော့ရန်သူပဲမာတော့ရန်သူအေးအမလေးကိုယောင်ချင်းမှဖြစ်ပြီဗျာကိုယောင်ချင်းမှရှိဖြစ်ပဲကိုယောင်ကမချင်းလို့တော့ဒီဘယင်းတစ်ဖက်ဝေးတဲ့လက်ချက်နဲ့နတ်ကလေးပုံဝင်ရပါလိမ့်မယ်ဩဘာတက်တော်ဆိုတာအထွက်တဘိုးရောက်ပါပဲဩဘာတက်တော်ဆိုတာအထွက်တဘိုးရောက်ပါပဲလက်ညိုးထောက်မှာကိုရောင်ချင်းလိုက်မယ်ဓမ္မိတဲ့အစတတပါတဲ့လာတစ်ချပ်ပမာလင်းလေသတည်ဘာမှမမြင်ရတော့ဘူးစောက်ကန်းတော့ရမ်းတုတ်ပြီကိုရောင်ရှင်းလေးပါဆိုပါလက်ကင်းကြောင့်တော့အမှောင်ဖြစ်နေတယ်ဟဲ့ဒီကကိုရောင်ရှင်းလို့လေးနဲ့ကမမြင်မမပေးပါကွာဟဲ့အညို့ထောင်မှာကိုရောင်ရှင်းလိုက်လေဓမ္မိတဲ့အစတတန်တာတဲ့ဟုတ်လားတခြားမှာလေးသေးသည်အလိုသူမ
ไม่เปลี่ยนนี่เว้ยได้ถ้าตู้ไม่เปลี่ยนพี่ดาเว้ยกูเปลี่ยนน้ำรอยนี่แค่เนาะตะแกชันน่ะเจ๊ก็ก็ข้องดอกตู้โมถ่าล่ะสะเปนนี่อยู่ดิอ่ะอะล่ะผิวล่ะอ้ออมรีลาไล่ถ่าเอ๊ะอมรีลาไล่ถ่าเฮ้ลาไล่ถ่าเฮ้ จุทุนี่มาบลาอะเปียบดุเลยแม่เฮาเก็นนะโพธิยะธรรมมาเป็ดขะลาเดเสตมะนะตาผิดตอดีเสตมะผิดบาเลยเนี่ยพ้อด้วยจะจุ่นได้ล่ะยะหว่าเดเลยอ่ะตะชาหอกตายุล่ะไม่จีโยยัวมาโซโซจินไฉนโซไม่สินไหนไม่ดิเดไปตะพ้อไม่ก็ทั่วเตี่ยวยกหลาเลยล่ะอะคะคะซะๆๆอมรีอะเตนามิ เจ้าล่ะบ่เฒ่าเจ้าล่ะบ่ดิตะนำแม่ดาเจ้าล่ะเจ้าตะล่ะเอ้บ่จี้อยู่ยามมาสิเดเสียรอพระยะตะบี้ตะการะมาดิเลยอไนจิเนไปดิอไนจิน่ะหมดบ่าวยกเดะงะจ่อเนหิญญุหิเนซ่าดาบ่จิน่ะโลบาซีบิซีบิกี้ตกกว่าบ่าวล่ะซีบิวที่ตกกว่าปูดองซูดิบาล่ะอเมียนลีเมียก้องๆซ่าเปียนก้องมะล่ะโล เอ้ยเซเซนี่เนาะเอ้ยเซเซมะเน่เนาะโหเรซิงเล่นเนี่ยท้องชิชิกวนคว้าเน่เนาะเจ้าล่ะบาบีเฮ้ๆๆมะจี้ยัวซินเย่ะเดก้องมาเล่ตะนิดลงมาตะนิดซ่าดาดูแล้วไม่รู้มาล่ะเด้อมาล่ะเด้อเอ้ยทีกะนี้อ่ะซ่าลงงากูละชิเมียเล่อติเดียดิยะอะตั่วยเล่จี้บาบีกวน อมาดิโกขึ้นลุจาพี่รอขึ้นลุพี่รออ๋อสมินเนี่ยเสียดูเสียดาดิโกมานั่งดิสินิดอยู่ว่าเดซูรุรุเฮาเดขึ้นมาจ้าล่ะมานี่มาล่ะพะยาเสียดูเสียดาดอกตองดาพี่เลยกะซามะไล่มาตะคามไปสมินโอ้แม่ๆๆๆบะยินเนี่ยบะยินเนี่ยมะไล่มาตะคามไปสมินเด้อะขวดนี่โหยกได้ลุสิเด้กูแท้นี่โตเตยามมาจ้าเด้อล่ะคว้าเนี่ยมะล่ะก็ข้องโอ้แม่ล่ะพะยาเสียดูเสียดา ก็มีให้นั่นมรอยเยสถาปนาลูยาตัวหน่อยอ่ะด้วยบาดาโรเดก็นี่ปีรอลูตะลောက်ทุบไอ้ตอนนี้เนี่ยตะมะปาทอญาเลยลึกสีชิมโหตอญาเลยลောင်ไทไม่ရှိหูยาเอ้นั่นนั่งหาแล้วไม่ရှိเอ้ผิดตะโลดา เมรอยี่สถาปนาเสียรอพระยะเมรอยี่ก็ขึ้นอยู่ไล่ไปพี่เนี่ยพี่อยู่ขึ้นอยู่ไล่ไปพี่ป่ะครับพี่อ่ะเลยใครเนี่ยเนาะพี่อ่ะจอดๆดูว่ะพี่อ่ะไอ้ไดตัวลูกไม่ได้อูบ่รู้ตัวงงาก็สิอนิดเตียอ่ะอะมาอะเจ้เตะขึ้นไปไอ้ดาสาเรสัวล่ะไอ้ดาดิไดไม่เปลี่ยนอูบ่รู้ดิมาโหก็มิวสิคเนี่ยไว้เนี่ยเปลี่ยนมิวสิคไว้มิวสิคไว้เออสิคเนี่ยไว้อ่ะเปลี่ยนไว้โหหน้ามา ผมมามีหลองนี่บ้าเจ้ามีหลองนี่เราไม่ติดอูเก้ยว่าดูตรีฮะอะไรยาดาซาลินโคยอรอเมอาชิยะฮะนุเซคเวอะอะเมโคยอรอเมอาชิยะไดรอวะ ชักเก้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 นั่นเราเลยอ้าคนไหนเฮ้ยนั่นสุดเลยเฮ้ยนั่นสุดเลยอะกูมาตั้งไม่เปลี่ยนเดี๋ยวคนในสถานะกัดตัวอยู่โคยอรอเมอาชีพนุ่งเสื้อเข้าไว้เลยเบาะมาดูกูบ้าไปเอาพงเยลีมาตั้งไม่เปลี่ยนเดี๋ยวมาเปลี่ยนเดี๋ยวโคยอรอเมอาชีพ ไปผมมาเล่นงานโซโยบี้ไอ้ไส้เสียดอกพระอีบัดดะอาสาไรตะบี้ตะกากามะเนี่ยเอ้ยอยู่มีตันทะมาเปลี่ยนมาเนี่ยโอ้เปลี่ยนแล้วมียิเสชะเตยานาอุเมเนี่ยเนี่ยไอ้ตะนะกงติเบ้ล่ะหอบป่ะมาแล้วครับพะยาบ้านูบ้านเจ้าพะยานี่โหโกยะวะตกมาซวานี่เบดิโกเบยาตาเปมิ้วสุราไม่ได้บ่บ้าตะมาดีวะนะกงเนี่ยจิล่ะพะยาอ้าวเนี่ยนะ
ကျေးဇူးတင်ပါလာပါဗျာမောင်ကြီးရဲ့ရောက်လာတော့အားကိုရရကိုရကိုတေတာမှာပူဇော်ဝိရမဟုတ်လားဗျာတင်းယုံပြီမပြုတ်နိုင်ဘူးလူသားရှင်တမလူပဲအတွက်ကြောင့်ပါလေဘောမေတာတာလက်ကြီးရောက်ကောတာမှာမနာတာခိမ့်တတ်ဒီဘောမေတာတာဘောမေရာမနာနေကိုချရွေထောမတဖာအကြီးရမီလျံဝင်ဝစီဖနာစုမုတ်ထဲ့တယ်ဗျာ ဒီလိုမောင်ကြီးလားလာချေရည်ရဲ့ပလပ်ကူဘုံမိစာပနာမြေမြုပ်တော့ဘာဖြစ်မှကြောက်တော့မြေမြုပ်ပြေးတင်းကျုံဝင်မပြုတ်နိုင်ဘူးဘာကြောင့်လဲမောင်ကြီးလေးမြေစီမြေလေးများခါချောက်မှာစိုးတိအတွက်ကြောင့်ဗျာအဲ့ဒါဘာကြောင့်တိလာမြတ်ကတိရပါနေတဲ့တိရုံနဲ့ဆရာတော်ဘုရားဗန္ဒနာအာသာရီဘွမ်းမိကြီးဖြစ်လို့ဗျာသာသနာပိကြီးဟုတ်ပါမြေမြုပ်တော့မြေစီမြေလေးတွေခါချောက်ချက်ပေါ့မှန်တယ်ဗျာဘ
ในมุมเดียวพาจักรวาลมีโกชิโซช่วยติ้งอยู่ในคามาเมโรยเอ๋ยอวยอัตเมียตองมังชีเดตะวาเมียชูไซมี่อัตเตเตจีมาซอรี่ด้วยจังเมียไอ้กะตะมารีเนี่ยเปียนะบ้องชิกาชิเนี่ยเมโรโมโรบอมามาบุมิซาบราไอ้กะโอริเกซาบานะถ้าสุยีหูเปียวติ้งอยู่เว้ยติ้งอยู่เว้ยนะบ่ผิดหรอกเยเรมาชีเดงาตะวาไล่ตะวาเมียเมโรยเอ๋ยဆုံးလိုက်ကြအောင်ဘုန်းကြီးကညင်းတပါရှိကြီးမဲတော်ရဖြစ်ပြီးတော့ကြောင်ဗျာ။အိုးဆရာတော်ရဲ့မဲတော်မို့လို့မမဥတကယ်ရေးမမြွေရ။အဲ့ဒီစာပနာကလည်းမင်းမရှိုးရ။မင်းလည်းမရှိုးရ။ဘုန်းကြီးစာပနာမင်းလည်းမပြေဘူးလား။မမြွေရ။အာနာနာစာပနာတောင်းပန်မှာတက်ပြီးတင်းညို့မယ်ဆိုရင်ရော။တင်းညို့ခွင့်မပြေဘူး။လူသားချင်းကမဘာဖြစ်လို့ပက်ကဆန်ရရတဲ့မဲတော်ဝါများမဲတော်ကြီးရဲ့အဝိတ်တဲ့ရှူမိရင်ပြင်းပြင်းပြင်းစီမှာဆုံးလိုက်တော့ကြောင်ဗျာ။သာဗနာငဲ့လေးတာကျွေးမယ်ဆိုရင်တော့ဒါလည်းခွင့်မပြုနိုင်ဘူးဘာဖြစ်မေတော်ကြီးရဲ့အသားစားရင်လစ်မေတော်ကြီးရဲ့အသားစားရင်လင်းတာများလားသေခြင်းပြည့်စိနိုင်တယ်ဗျာဟောမေတော်ကြီးငရဲ့ချင်းမှာကြောက်ဟုတ်ပါဒါဆိုရင်ကုမသာဗနာကုပိတ်ပြီးတော့တင်းညို့မယ်ဆိုရင်ရောတင်းညို့လို့မရပါဘူးလားရှင်နမဘာကြောင့်ကုပိတ်ရင်တင်းညို့မယ်ဆိုရင်မိုးသုံးကြီးသုံးဖို့ခေါင်းနိုင်ပြီလူသားရှင်နမတိရလိုက်ခါသမားလေးနဲ့ပြည့်စုံတဲ့ဘုန်းရှင်ကရှင်ကြီးဖရာရဲ့သားတော်ရဲ့မိခင်ကြီးမို့လို့ဆိုတဲ့ဘောလားမှန်တယ်လူသားရှင်နမဘာမြပါလဲဒီနေ့ကသမားတွေပြည့်စုံဘုန်းရှင်ကရှင်မို့လို့လူပြည်မှာမင်းကြုံခွဲခုမသိရဘူးမသိရဘူးဆိုရင်လက်စာဘုရားမူရဘယ်ပြီးပါမူရတယ်ဟုတ်လားလူပြည်လေးစဉ်းစားပြီနော်ဟုတ်ကဲ့ဒါလက်ရုံးရင်ရှင်းတာမဟုတ်ဘူးအနေလုံးလက်ရုံးရင်ရှင်းနေတာရတယ်လူသားလက်စာဘုရားမင်းစုသက်စေဖွားပြတာဘယ်မှာလဲဆိုတော့လူပြည်လူပြည်မှာလက်စာဘုရားဘုရားအရှင်ဧကပြီဘုရားပွင့်တာကိုဘယ်ပြီးပါပွင့်တာလဲအဲ့ဒါလေလူပြည်ပဲဗျာတရားနဲ့တော့ကဆုံးလာပြန်တယ်လေခင်ဗျာဗုဒ္ဓဘုရားသခင်ကြီးကဆွေးနွေးနေရရှိတာအနောက်ဘက်စီမှာတိုင်ဘုရားရှိဧကဖြစ်ခဲ့ပါသည်မှန်တယ်လူသားရှင်နမဟုတ်ပါဘူးအတုလည်းလူရှိတဲ့ရသော်ဘုရားနောက်ဆုံးပရိနိဗ္ဗာန်ပြုတာဘယ်ပြီးမှပြုပါလေအဲ့ဒါလေလူပြင်မှာပရိနိဗ္ဗာန်ပြုတယ်ဗျာအတုလည်းလူရှိတဲ့ရသော်ဘုရားကိုယ်သိနာယုံကြည်မာရမေလူဥယျာမှာပြောက်တော့ဥက္ခောင်းလည်းလူပရိနိဗ္ဗာန်စားတော့တာဒါလူပြည်ပါပဲဟုတ်ပါကဲတိလတိခါသမားကြီးရဲ့ပြည့်စုံတဲ့ဘုန်းရှိကရှင်ကြီးရဲ့မိခင်မလို့လူပြင်မှာမသိကြဘူးဆိုရင်အတုလည်းလူရှိတဲ့ရသော်ဘုရားကြတော့ဘာကြောင့်လူပြင်မှာမလူပြင်မှာဘုရားမလူပြင်မှာနောက်ဆုံးနဲ့တောင်မျက်စိလဲအောင်လုပ်တယ်တော်တော်လေးစာပီကျောင်းကမြန်နှက်ဆက်ထားဖို့လူသားချင်းဆရာရောရဲ့တပည့်လေးဟုတ်ပါသာရရဲ့တပည့်ဟုတ်ကဲ့ပညာလည်းတတ်ပါပဲအဲ့ဒါဆိုရင်ຢາຮູ້ລະບໍ່ຕ້ອງຕາດໍບໍ່ມາຢູ່ແລ້ວກະແລ້ວດາດໍບໍ່ຕິຫູລະຢາຮູ້ລະພະຍາຕາດໍນີ້ສູລະຄລີປົກສາດາອະສາຕ້ອງຕິຢາລະຫຼິອັນນີ້ໂຕຫັ້ນລະສຽງປະລິໄດ້ຕານສັນດໍເບີມາສາມຽນລົງແຫ່ອໍມາຢູ່ແລ້ວຢາຮູ້ລະໄປໄດ້ຕິແນ່ບໍ່ຕິຊາບໍ່ບໍ່ຕິຢາຮູ້ລະດາບາແລ້ວມາບໍ່ຮູ້ລະເຊີມောက်ກະລະດີກາລະດີກາຕ້ອງອົ່ນໃນບາວົນດໍບຸດີຊິກາລະດໍລະດີເມີຍໄປຢາໄລຄັນມາໃນບາວົນດໍບຸດີအရှင်ကိုဋ္ဌိညာရေစာရတိုင်းမှာနိဗ္ဗာန်ဝန်တော်မူသည်ရှေးအာနန္ဒမထေရောဂါနှင့်အထာကံရှင်အမင်းရဲ့ကောင်းကင်မှာသိညို့
Pretty bad to Romudi. Yahoo, pretty bad to Romudi. Okay, and a papa. Now, Yahoo, pretty bad. So, yeah. Don't see Adobe, Padana, Azara, Mummy, Giga, Paya, Shiba, Chipsamino, so hard, Russian, my. Oh, my God.
ตีบาเลยดาเมตุอเฉยจะอยู่ไม่ติเนี่ยตีได้ชูมา60เนี่ยเลยสู่ล่ะตาเมียตีเนี่ยตีบาตาเมียตีอยู่ๆมาไปลงกองเลยเฉยนี้มาอะกูก็ตีสิมาโอ้เนี่ยเนี่ยเนี่ย ตีเจตีบาสิยาอายุเยตะตังกุตีเจกามะกะระกังกุโลตีเจอุบายะกะตะกอกังกะมาตุโกโซโลตีเจอุเปสิระละละตะตะโนนิจิจิขายะละตีเจสุเรเตยะเตยะนิบาระมาครูอายุเกสุตะตังกุตีเนโยอะมาบ่ฮอกกะจุดาชิกามะกะระกะนิโลกังกุเรเนาะกันเลกุโกโกโนตอบิโลดาชินะมาสันสงสะกังกุกวายะลุดาริเยธรรมดาโว